ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܝܘܢ ܥܡܘܟܘܢ ܘܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܪܒܐ ܥܕܢܐ ܠܐ ܝܘܚ ܗܘܝܐ ܥܡܘܟܘܢ، ܠܐ ܝܠܗ ܗܘܝܐ ܚܘܪܙܐ، ܒܝܕܥܝܬܘܢ ܟܐܢܝܘܬܐ ܕܐܬܪܝܢܝ ܚܕܟܡܐ ܐܣܩܠܐ، ܐܢܝ ܒܪܢܡܐ ܕܩܕ ܐܚܢܢ ܟܐ ܡܦܠܚܚ ܠܗܘܢ ܦܝܫܐ ܝܢܐ ܕܒܝܪܐ ܩܬܢ ܘܪܒܐ ܟܬܪܐ ܐܝܬܠܢ، ܐܝܢܐ ܒܠܒܢ ܘܒܬܚܡܢܝܬܢ ܝܘܚ ܗܡܫܐ ܥܡܘܟܘܢ، ܐܢܐ ܘܪܒܝ ܣܡܝܪ ܚܘܫܒܐ، ܩܕ ܐܘܦ ܝܠܗ ܓܘ ܐܬܪܐ ܕܣܘܝܕܢ، ܘܐܕܝܘܡ ܡܢ ܓܒܐ ܕܪܒܝ ܣܡܝܪ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ. ܦܪ̈ܓܢܢ ܡܘܚܒ̈ܐ، ܠܐܟܐ ܐܢܢܩܝܬܐ ܝܠܗ ܠܡܕܟܘܪܐ، ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hegionaatoria.com، ܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ، ܘܗܡ ܗܕܟܐ ܥܠ page ܕFacebook ܡܢܕܪܫ ܒܫܡܐ ܕܝܢ. ܠܐܟܐ ܩܛܥܢܐ. ܐܕܝܘܡ ܓܘ ܚܘܪܙܐ ܕܝܢ ܐܚܢܢ ܒܬ ܐܙܠܚ ܥܠ ܐܬܪܐ، ܘܒܬ ܗܘܝ ܠܢ ܚܘܪܙܐ، ܬܦܩܬܐ ܥܡ ܥܠܝܡܐ ܐܬܘܪܝܐ، ܥܡ ܙܡܪܐ، ܥܡ ܥܒܘܕܐ ܟܫܝܪܐ، ܥܒܘܕܐ ܐܘܡܬܢܝܐ، ܥܙܝܙܐ ܐܘܢܝܠ ܪܝܗܢܐ. ܐܕܝܐ ܐܢܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܝܘܟܘܢ، ܦܪ̈ܓܢܢ ܡܘܚܒ̈ܐ، ܕܪܝܢ ܫܠܡܐ ܥܠ ܐܪܚܐ ܕܚܘܪܙܢܝ ܘܩܒܠܢ ܒܫܝܢܐ ܓܗܐ ܩܕܡܝܬܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܪܒܐ ܒܫܝܢܐ ܥܙܝܙܐ. ܒܫܝܢܐ ܒܝܟܝ ܥܙܝܙܬܐ، ܗܘܝܬ ܒܣܝܡܬܐ ܪܒܐ، ܘܐܝܬ ܠܝ ܐܝܩܪܐ ܒܝܘܟܘܢ ܟܠܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܝܐ ܬܦܩܬܐ. ܐܚܢܢ ܐܝܬܠܢ ܐܝܩܪܐ ܘܗܘܝܬ ܒܣܝܡܐ ܪܒܐ ܩܕ ܡܘܬܝ ܠܘܟ ܥܕܢܐ ܘܬܦܩ ܠܘܟ ܥܡܢ ܘܡܘܚܙܐ ܠܘܟ ܚܘܒܘܟ ܘܐܝܩܪܘܟ. ܒܫܝܢܐ ܐܬܐ ܠܘܟ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܐܠܝܢܢ ܐܚܢܢ ܪܒܐ ܒܚܕܝܐ ܝܘܚ ܗܘܝ ܠܢ ܬܦܩܝܬ̈ܐ ܥܡ ܦܪ̈ܨܘܦܐ ܦܪ̈ܝܫܐ ܩܕ ܝܢܐ ܒܘܪܒܙܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ، ܐܘܡܢ̈ܐ، ܙܡܪ̈ܐ، ܟܬܒ̈ܐ، ܪ̈ܒܝܐ ܘܦܪ̈ܝܫܐ ܦܪ̈ܝܫܐ، ܘܪܒܐ ܐܢܢܩܝܬܐ ܝܠܗ، ܪܒܐ ܡܚܕܝܢܬܐ ܝܠܗ ܩܕ ܗܘܝܐ ܠܢ ܬܦܩܬܐ ܥܡ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ. ܐܕܝܘܡ ܒܣܝܡܐ، ܐܕܝܘܡ ܐܗܐ ܦܪܣܬ ܐܝܬܠܢ ܘܕܐܟܝ ܕܐܡܝܪܝ، ܦܪ̈ܓܢܢ ܡܘܚܒ̈ܐ، ܟܠܢ ܡܘܕܠܐ ܒܪܫܚ ܥܠ ܐܬܪܐ ܘܒܬ ܬܦܩܚ ܥܡ ܒܢܝ̈ ܐܘܡܬܢ ܩܕ ܝܠܗ ܬܡܐ. ܐܕܝܐ ܓܘ ܫܘܪܝܐ ܕܚܘܪܙܐ، ܥܙܝܙܐ، ܛܠܒܢ ܡܢܘܟ ܡܕܥܬ ܠܗ ܓܢܘܟ ܚܕܐ ܡܘܕܥܢܘܬܐ ܩܕܡܬܐ. ܐܗܐ ܐܘܢܝܠ ܪܝܗܢܐ ܡܢܝ ܝܠܗ؟ ܡܐܝܟܐ ܝܠܗ؟ ܒܪܝܐ ܕܐܝܟܐ ܝܘܬ؟ ܚܕܟܐ ܗܩܝ ܒܘܬ ܓܢܘܟ. ܡܢܕܝ ܩܕܡܝܐ، ܫܡܝ ܝܠܗ ܐܘܢܝܠ ܣܡܝܪ ܚܙܩܝܐܝܠ ܪܝܗܢܐ. ܚܝܢܐ ܕܡܬܐ ܕܕܝܢܐ ܝܘܢ. ܦܝܫܐ ܗܠܒܬ ܚܕ ܣܥܬ ܘܦܠܓܐ ܡܢ ܐܪܒܝܠ. ܓܘ ܩܪܝܢܐ ܦܘܪܩܢ هندسة كيمياء، ܘܦܠܝܚܢ ܗܠܒܬ ܚܕ ܩܐ ܬܪܝ ܫܢ̈ܐ ܦܠܝܚܢ، ܗܠ ܕܡܚܪܬܐ ܫܒܝܩܐ ܘܫܘܪܝܐ ܒܝܬ ܙܡܪܐ. ܗܕܝܐ ܗܠ، ܝܥܢܝ، ܒܠܝܓܐ ܒܝܬ ܙܡܪܐ ܝܘܢ. ܒܣܝܡܐ ܪܒܐ. ܕܐܟܝ ܗܘܐ ܠܗ ܩܕ ܫܘܪܐ ܠܘܟ ܒܙܡܪܐ؟ ܡܘܕܝ ܚܝܠܐ ܕܦܠ ܠܘܟ؟ ܡܘܕܝ ܬܚܡܢܝܬ̈ܐ؟ ܗܠܒܬ ܐܚܪܢܐ ܐܝܢ ܗܪ ܒܫܘܠܐ ܝܢܐ، ܫܘܠܐ ܕܝܢ ܝܫ، ܝܥܢܝ ܒܘܫ ܙܘܕܐ ܒܬ ܢܘܛܐ ܦܠܚܚ. ܦܐ ܡܨܚ ܐܡܪܚ ܚܕܟܐ، ܝܥܢܝ ܐܗܘܠ ܕܗܘ ܫܘܠܐ ܚܕܟܐ ܡܓܝܢܐ ܝܗܘܐ. ܦܐ ܗܠ ܬܡܐ ܝܥܢܝ ܫܘܪܐ ܠܝ ܝܥܢܝ ܛܥܘܝܐ ܠܚܕ ܡܢܕܝ ܩܕ ܝܥܢܝ ܐܢܐ ܡܚܒܢܗ ܘܦܝܫܢ ܐܠܗ ܩܕ ܡܨܢ ܝܥܢܝ ܩܐ ܕܥܬܝܕ ܟܡܠܢ ܒܗ. ܐܢܐ ܗܪ ܡܢ ܩܕܡ ܥܕܢܐ ܐܝܬ ܗܘܐ ܠܝ ܚܘܒܐ ܩܐ ܙܡܪܐ ܘܐܢܐ ܡܢܕܝܢ̈ܐ music. ܦܐ ܗܠ ܬܡܐ ܐܢܐ ܗܪ ܓܘ ܫܘܠܐ ܝܥܢܝ ܐܙܠܚ ܗܘܐ ܠܚܩܠܐ. ܦܐ ܢܒܠܢ ܗܘܐ ܗܪ ܓܝܬܪ ܡܢ ܓܢܝ ܘܦܝܫܢ ܠܬܡܐ ܘܗܠ ܐܚܪܢܐ ܫܘܠܐ ܗܘܐ ܠܗ ܩܣܡܬ ܘܟܠܝ ܠܗ ܫܘܠܐ. ܘܦܝܫ ܠܝ ܐܢܐ ܗܪ ܙܡܪܐ ܘܥܒܪ ܠܝ ܓܘ social media، ܝܥܢܝ ܗܪ ܡܢ ܬܡܐ. تقريباً ܐܢܐ ܬܪܝ ܫܢ̈ܐ ܡܨܚ ܐܡܪܚ ܝܘܢ ܙܡܪܐ، ܝܥܢܝ ܓܘ social media. ܒܣܝܡܐ ܪܒܐ. ܚܕܐ دقيقة ܥܙܝܙܐ. ܥܙܝܙܐ، ܡܘܕܥܢܘܬܐ ܝܗܒܠܘܟ ܒܘܬ ܓܢܘܟ ܪܒܐ ܟܪܝܬܐ. ܠܐ ܐܡܪܘܟ ܒܘܬ ܒܝܬܘܝܬܘܟܘܢ، ܒܘܬ ܐܒܗܘܟ. ܐܝܬܢ ܓܘ ܒܝܬܘܝܬܘܟܘܢ ܙܡܪ̈ܐ، ܡܘܙܝܩܘܪ̈ܐ، ܝܢ ܗܪ ܐܢܬ ܝܘܬ ܗܕܟܐ، ܝܢ ܗܪ ܐܢܬ ܐܝܬܠܘܟ ܗܝ ܚܠܡܬ ܕmusic، ܕܙܡܪܐ؟ ܗܠܒܬ، ܝܥܢܝ ܒܝܬܘܬܝ ܗܕܝܐ ܠܐ، ܒܣ ܚܫܒܢ ܐܚܘܢܐ ܕܢܢܝ ܟܐ ܙܡܪ ܗܘܐ ܗܪ ܒܒܓܕܕ، ܘܐܝܬܠܝ cousin ܕܝܡܝ ܦܐܫ ܐܘܓܢ ܒܝܬ ܣܡܘ، ܗܠܒܬ ܝܕܥܬ ܠܗ. ܗܐ، ܦܐ ܐܘܦ، ܝܥܢܝ ܪܒܐ ܓܗ̈ܐ ܐܡܪܝ ܩܐܠܝ ܩܕ، ܝܥܢܝ، ܩܠܐ ܕܝܝ ܡܕܡܘܝܐ ܝܠܗ ܠܕܐܘܢ، ܗܕܟܐ، ܝܥܢܝ style ܕܝܝ. ܦܐ ܗܐ، ܝܥܢܝ ܦܐܫ ܚܙܡܢ. Okay. ܒܣ ܝܥܢܝ ܒܝܬܘܬܝ، ܝܥܢܝ ܐܝܬ ܕܡܚܝܐ ܡܢܗ ܠܐ، ܗܪ ܐܢܐ. Okay. ܐܝܬܠܢ ܐܝܩܪܐ ܒܡܝܩܪܐ ܐܘܓܢ ܒܝܬ ܣܡܘ، ܪܒܐ ܨܦܝܝ ܝܕܥܢ، ܚܒܪ̈ܘܬܐ ܝܘܚ ܥܡ ܐܘܕܠܐ ܟܡܐ ܫܢ̈ܐ ܒܐܘܪܚܐ ܕinternet. ܐܝܬܠܝ ܐܝܩܪܐ ܒܟܠ ܙܡܪ̈ܢ، ܒܟܠ ܐܘܡܢ̈ܢ ܕܐܘܡܬܐ ܕܝܢ، ܠܐ ܦܪܫܘܢܝܐ ܡܢܝ ܝܢܐ، ܡܘܕܝ ܝܢܐ، ܐܝܟܐ ܝܢܐ، ܐܚܟܝ ܗܡܫܐ ܐܢܐ ܟܠ ܥܕܢܐ ܒܐܡܪܐ ܝܘܢ ܓܘ ܚܘܪܙܢܝ، ܐܘܡܢ̈ܐ ܡܚܘܪܐ ܝܢܐ ܦܬܐ ܕܐܘܡܬܐ، ܐܘܡܢ̈ܐ ܚܡܘܝܐ ܝܢܐ ܡܪܕܘܬܐ ܕܐܘܡܬܐ، ܐܘܡܢ̈ܐ ܐܢ ܐܢܫ̈ܐ ܝܢܐ ܩܕ ܐܚܢܢ ܓܪܓ ܡܝܩܪܚ ܠܗܘܢ، ܐܚܢܢ ܘܠܝܬܢ ܝܠܗ ܡܝܩܪܚ ܠܗܘܢ ܘܣܢܕܚ ܠܗܘܢ. ܘܐܘܡܢ̈ܐ ܕܝܢ، ܐܢܐ ܟܠ ܥܕܢܐ ܒܐܡܪܐ ܝܘܢ ܡܚܘܪܐ ܝܢܐ ܦܬܐ ܕܐܘܡܬܐ، ܠܐ ܐܚܟܝ ܕܝܢ، ܐܘܡܢ̈ܐ ܕܟܠ ܐܘܡܘܬ̈ܐ، ܠܐ ܦܪܫܘܢܝܐ. ܚܡܘܝܐ ܝܢܐ ܐܘܡܢܘܬܐ، ܚܡܘܝܐ ܝܢܐ ܡܪܕܘܬܐ، ܘܡܪܘܚܐ ܝܢܐ، ܘܡܙܝܘܕܐ ܝܢܐ. ܐܝܬܠܝ ܐܝܩܪܐ ܒܟܠ ܚܕ ܡܢܝܗܝ. ܘܪܒܐ ܒܚܕܝܐ ܝܘܢ ܒܕܐܢܝ ܚܒܪ̈ܢܐ ܕܩܕ ܫܡܝܥ ܠܝ ܩܕ ܝܘܬ ܚܙܡܐ ܥܡ ܐܘܓܝܢ. ܘܐܕܝܐ ܦܪܡܘܝܐ ܝܘܢ، ܐܗܐ ܚܠܡܬ ܐܝܬܠܘܟ، ܐܗܐ ܝܠܗ ܓܘ ܒܝܬܘܬܐ ܕܝܘܟܘܢ، ܐܗܐ ܝܠܗ ܓܘ ܕܡܐ ܕܝܘܟܘܢ. ܝܥܢܝ ܙܡܪܐ ܘܩܠܐ ܘܫܡܥܬܐ ܕmusic، ܥܝܢܬܐ، ܐܝܐ ܝܠܗ ܓܘ ܕܡܐ. ܟܘܬ ܚܕ ܐܢܫܐ ܠܐ ܗܘܝ ܠܗ. ܥܙܝܙܐ، ܕܐܟܝ ܗܘܐ ܠܗ ܩܕ ܩܪܝܬ ܚܕ ܡܢܕܝ، ܝܘܠܦܢܐ ܫܩܝܠܬ ܒܚܕ ܐܘܪܚܐ، ܐܝܢܐ ܚܝܘܬܘܟ ܝܣܝܪܘܬ ܒmusic، ܒܙܡܪܐ. ܘܒܚܫܒܢ ܠܐ ܝܘܬ ܗܘܐ ܩܪܝܐ music، ܚܕ ܓܗܐ ܗܘܡܙܡܚ ܗܘܐ ܐܡܝܪܘܟ ܩܕ ܠܐ ܝܘܬ ܫܩܝܠܗ ܗܘ ܝܘܠܦܢܐ ܕmusic. ܗܐ، ܗܠ ܗܕܝܐ ܠܐ ܝܘܢ ܫܩܝܠܐ. ܐܚܪܢܐ، ܐܚܢܝ ܟܣܠܢ، ܝܥܢܝ ܪܒܐ ܝܕܥܝ، ܝܥܢܝ ܐܒܗ̈ܐ ܗܡܫܐ ܡܚܒܝ ܩܕ ܝܠ̈ܐ ܡܝܬܝ ܚܕ ܕܪܓܐ ܪܡܐ، ܝܥܢܝ دكتور ܝܢ مهندس ܘܗܕܟܐ ܡܢܕܝܢ̈ܐ. ܦܐ ܐܢܐ ܗܝ ܥܕܢܬܐ ܗܪ ܐܝܬ ܗܘܐ ܠܝ ܚܘܒܐ ܩܐ architecture. ܒܣ ܚܕܟܡܐ ܕܪ̈ܓܐ ܪ̈ܡܐ ܝܗܘܐ ܗܝ ܥܕܢܐ، ܦܐ ܠܐ ܡܨܝ ܠܝ ܕܡܝܬܢ ܗܘ ܕܪܓܐ ܓܘ ܕܐܢܝ ܐܗܘܠܐ. ܦܐ ܦܘܠܛ ܠܝ هندسة كيمياء، ܘܐܝܢ، ܝܥܢܝ ܠܝܬ ܗܘܐ ܠܝ ܚܘܒܐ ܩܐܠܗ، ܒܣ ܗܪ ܗܕܟܐ، ܝܥܢܝ، ܩܪܝܐ ܠܝ. ܘܚܪܬܐ ܡܟܬܝ، ܝܥܢܝ، ܚܙܐ ܠܝ ܫܘܠܐ ܕܐܝܢ ܘܐܝܐ، ܝܥܢܝ، ܠܐ ܩܡ ܚܙܢ ܓܢܝ ܠܕܗܘ ܫܘܦܐ، ܝܥܢܝ، ܠܐ ܡܨܝ ܠܝ ܪܒܐ ܙܘܕܐ ܟܡܠܢ. ܦܐ ܗܪ، ܝܥܢܝ، ܕܝܪܝ ܣܒܒ ܐܢܐ ܡܩܕܡ ܥܕܢܐ تقريبا ܡܢ 2016 ܐܝܬ ܗܘܐ ܠܝ ܚܘܒܐ ܩܐ ܙܡܪܐ. ܦܐ ܗܪ ܓܘ ܒܠܝ ܗܘܐ، ܒܣ ܠܐ ܡܨܝ ܠܝ ܩܕ، ܝܥܢܝ، ܡܠܦܢ ܓܢܝ ܙܘܕܐ ܣܒܒ ܠܐ ܝܘܢ ܗܘܐ ܒܩܪܝܢܐ ܘܫܘܠܐ ܘܗܕܟܐ ܡܢܕܝܢ̈ܐ. ܦܐ ܗܝ ܥܕܢܬܐ ܕܦܪܝܩܝ ܡܢ ܟܠ ܡܢܕܝ ܗܘܐ ܠܝ، ܡܨܝ ܠܝ ܕܒܛܠܢ ܓܢܝ ܘܫܘܪܐ ܠܝ ܒܘܫ ܝܗܒܠ ܥܕܢܐ ܩܐܠܗ. ܚܝܬ. ܒܚܫܒܢ ܐܬܐ ܠܗ ܥܠ ܕܗܝ ܥܕܢܐ ܩܕ ܡܚܠܚ ܠܗ ܐܗܐ ܕܦܟܬܢܝ، ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܘܡܫܡܥܚ ܠܗ ܥܠ ܦܪܓܢܢ ܡܘܚܒܐ ܚܕܐ ܡܢ ܙܡܪ̈ܝܬܘܟ، ܩܕ ܡܨܠܘܝܐ ܝܘܬ ܓܘ social media ܘܦܪܓܢܢ ܡܘܚܒܐ، ܚܕܟܐ ܠܐܟܐ ܐܡܪܢ ܕܐܟܝ ܗܘܐ ܠܗ ܩܕ ܬܦܩ ܠܝ ܥܡ ܥܙܝܙܐ ܐܘܢܝܠ ܓܘ social media، ܝܥܢܝ Facebook ܘInstagram ܘܦܝܫܚ ܚܒܪ̈ܘܬܐ، ܚܙܐ ܠܝ video، ܫܡܥ ܠܝ ܙܡܪܬܐ. ܪܒܐ ܡܘܚܒ ܠܝ، ܐܡܪܝ ܚܙܬ ܐܝܐ ܝܠܗ ܡܢܝ ܝܠܗ، ܗܕܟܐ ܣܘܕܢܐ، ܗܕܟܐ ܓܝܠ ܘܗܕܟܐ ܨܦܝܝ ܒܙܡܪܐ ܘܡܚܝܐ guitar، ܘܟܬܒ ܠܝ ܘܓܘܘܒ ܠܗ ܩܬܝ ܘܡܘܚܙܐ ܠܗ ܚܘܒܐ ܘܡܘܚܙܐ ܠܗ ܐܝܩܪܐ ܘܗܕܟܐ ܗܘܡܙܡ ܠܢ ܘܐܬܐ ܠܗ ܓܘ ܚܘܪܙܢܝ ܘܗܘܐ ܠܗ ܕܐܟܝ ܒܚܙܝܐ ܝܬܘܢ ܐܪܚܐ ܕܚܘܪܙܢܝ. ܘܐܕܝܐ ܙܡܪܬܐ ܩܕܡܝܬܐ ܡܫܡܥܚ ܠܗ ܥܠ ܐܝܩܪܐ ܕܟܠܘܟܘܢ، ܡܚܠܚ ܠܗ ܚܘܪܙܢܝ ܘܡܢ ܒܬܪ ܗܕܐ ܡܕܪܐ ܕܥܪܚ ܥܠܘܟܘܢ، ܦܘܫܘܢ ܥܡܢ. ܬܢܝܬܐ ܠܛܘܪܐ، ܫܬܝܐ ܡܝܐ ܡܫܩܝܬܐ، ܚܙܝܡܘܢ ܐܝܠܢܐ ܕܒܛܡܐ، ܫܡܥܡܘܢ ܩܠܐ ܕܣܢܘܢܝܬܐ، ܡܬܢܝܬܐ ܠܛܘܪܐ، ܫܬܝܐ ܡܝܐ ܡܫܩܝܬܐ، ܚܙܝܡܘܢ ܐܝܠܢܐ ܕܒܛܡܐ، ܫܡܥܡܘܢ ܩܠܐ ܕܣܢܘܢܝܬܐ. ܘܩܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܩܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܫܠܐ ܡܠܛܘܪܐ. ܩܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܩܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܫܠܐ ܡܠܛܘܪܐ. ܘܡܬܢܝ ܪܡܢܬܐ ܝܠܗ، ܩܘܪܒܐ ܝܠܗ ܡܢ ܡܬܘܟܘܢ، ܒܚܘܒܐ ܩܕܡܝܐ ܢܦܠܝ، ܚܝܝ ܝܗܒܢ ܩܬܘܟܘܢ. ܘܡܬܢܝ ܪܡܢܬܐ ܝܠܗ، ܩܘܪܒܐ ܝܠܗ ܡܢ ܡܬܘܟܘܢ، ܒܚܘܒܐ ܩܕܡܝܐ ܢܦܠܝ، ܚܝܝ ܝܗܒܢ ܩܬܘܟܘܢ. ܘܩܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܩܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܫܠܐ ܡܠܛܘܪܐ. ܩܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܩܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܫܠܐ ܡܠܛܘܪܐ. ܝܠܗ ܗܘ ܝܘܡܐ ܒܪܝܟܐ، ܨܠܝ ܐܢܫܢ ܟܣܠܘܟܘܢ، ܒܝܬܘܟܘܢ ܦܐܫ ܒܝܬܢ، ܒܝܬܢ ܦܐܫ ܒܝܬܘܟܘܢ. ܝܠܗ ܗܘ ܝܘܡܐ ܒܪܝܟܐ، ܨܠܝ ܐܢܫܢ ܟܣܠܘܟܘܢ، ܒܝܬܘܟܘܢ ܦܐܫ ܒܝܬܢ، ܒܝܬܢ ܦܐܫ ܒܝܬܘܟܘܢ. ܘܩܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܩܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܫܠܐ ܡܠܛܘܪܐ. ܩܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܩܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܫܠܐ ܡܠܛܘܪܐ. ܘܡܬܢܝܬܐ ܠܛܘܪܐ، ܫܬܝܐ ܡܝܐ ܡܫܩܝܬܐ، ܚܙܝܡܘܢ ܐܝܠܢܐ ܕܒܛܡܐ، ܫܡܥܡܘܢ ܩܠܐ ܕܣܢܘܢܝܬܐ، ܡܬܢܝܬܐ ܠܛܘܪܐ، ܫܬܝܐ ܡܝܐ ܡܫܩܝܬܐ، ܚܙܝܡܘܢ ܐܝܠܢܐ ܕܒܛܡܐ، ܫܡܥܡܘܢ ܩܠܐ ܕܣܢܘܢܝܬܐ. ܩܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܩܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܫܠܐ ܡܠܛܘܪܐ. ܩܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܩܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܫܠܐ ܡܠܛܘܪܐ. ܦܪ̈ܓܢܢ ܡܘܚܒ̈ܐ، ܡܢܕܪܫ ܝܘܢ ܥܡܘܟܘܢ ܒܟܠ ܚܘܒܝ ܘܐܝܩܪܝ، ܘܐܪܚܐ ܕܚܘܪܙܢܝ ܐܕܝܘܡ، ܐܪܚܐ ܕܗܓܝܢܐ ܐܬܘܪܝܐ ܝܠܗ ܡܢ ܐܬܪܐ، ܐܘܢܝܠ ܪܝܗܢܐ، ܐܘܦ ܕܝܠܗ ܙܡܪܐ، ܐܘܦ ܕܝܠܗ ܥܒܘܕܐ ܟܫܝܪܐ ܓܘ ܚܩܠܐ ܕܐܘܡܢܘܬܐ، ܓܘ ܚܩܠܐ ܕܙܡܪܐ، ܘܒܘܩܪܐ ܕܐܕܝܐ ܒܐܬܝܐ ܝܠܗ. ܥܙܝܙܐ، ܙܡܪ̈ܝܬܐ ܕܒܙܡܪܐ ܝܘܬ، ܡܢܝ ܒܟܬܒܐ ܝܠܗ، ܡܢܝ ܡܠܚܘܡܐ ܝܠܗ ܗܘܙܐ ܘܚܒܪ̈ܢܐ، ܘܡܘܕܝ ܢܝܫܐ ܐܝܬܠܘܟ ܓܘ ܕܐܗܐ ܥܕܬܐ؟ ܐܚܪܢܐ ܗܠ ܗܕܝܐ، ܝܥܢܝ ܙܡܝܪ̈ܝܬܐ ܕܓܢܝ ܚܕ ܥܕܢܐ ܒܣ ܡܘܨܠܐ، ܘܐܝܬ ܠܝ ܐܚܪܢܐ ܚܕ ܬܠܬܐ ܐܚܪܢܐ ܐܝܬ، ܝܥܢܝ ܚܒܪ̈ܢܐ ܘܗܘܙܐ ܗܪ ܕܝܕܝ ܝܢܐ ܒܓܢܝ ܝܘܢ ܟܬܝܒܐ. ܘܐܝܬ ܠܝ ܬܪܝ ܐܚܪ̈ܢܐ ܐܢܝ ܒܣ ܚܒܪ̈ܢܐ ܝܢܐ، ܗܠܐ ܠܐ ܝܘܚ ܡܘܬܒܐ ܩܠܐ ܘܗܘܙܐ. ܝܥܢܝ ܗܠ ܗܕܝܐ ܗܪ، ܝܥܢܝ ܒܓܢܝ ܝܘܢ ܟܬܝܒܐ ܘܠܚܢܐ. ܒܣ ܒܚܝܠܐ ܕܐܠܗܐ، ܝܥܢܝ ܓܘ ܕܐܬܝ ܒܗܘܝ ܠܢ، ܝܥܢܝ ܦܘܠܚܢܐ ܡܢ ܟܬܒ̈ܐ ܘܙܡܪ̈ܐ ܐܚܪ̈ܢܐ ܒܚܝܠܐ ܕܐܠܗܐ. ܗܠ ܐܕܝܐ ܠܐ ܝܘܬ ܙܡܝܪܐ ܙܡܪ̈ܝܬܐ ܕܟܬܒ̈ܐ ܐܚܪ̈ܢܐ؟ ܠܐ، ܠܐ، ܠܐ ܝܘܢ ܙܡܝܪܐ. ܐܘܟܝ. ܓܘ ܡܫܬܘܝܬ̈ܐ، ܓܘ ܚܠܘܠܢ̈ܐ، ܓܘ ܚܘܪܙܐ ܦܪܝܫܐ ܬܡܐ ܟܣܠܘܟܘܢ، ܟܐ ܙܡܪܬ ܝܢ ܠܐ؟ ܚܠܘܠܢ̈ܐ ܗܠ ܗܕܝܐ ܠܐ ܝܠܗ ܗܘܝܬܐ ܦܪܣܬ، ܒܣ ܡܫܬܘܝܬ̈ܐ ܘܦܣܬܝܒܠܬ̈ܐ ܙܡܝܪܐ، ܝܥܢܝ ܪܒܐ. ܥܠ ܐܬܪ̈ܘܬܐ ܐܚܪ̈ܢܐ ܚܝܫܬ ܩܕ ܙܡܪܬ ܥܠ ܦܣܬܝܒܠ ܝܢ؟ ܐܘܦ ܐܢܝ ܠܐ، ܐܚܪܢܐ ܚܕܬܐ ܬܙܐ ܫܘܪܝܐ. ܝܥܢܝ ܠܐ ܝܠܗ ܗܘܝܬܐ ܐܘܦ ܐܢܝ ܦܪܣܬ. ܝܥܢܝ ܗܠ ܢܝܚܐ ܢܝܚܐ ܩܕ ܣܩܠܐ ܡܛܐ ܒܘܫ ܙܘܕܐ ܒܚܝܠܐ ܕܐܠܗܐ، ܐܢ ܗܘܝ ܠܗ ܦܪܣܬ، ܐܝܬܠܢ ܐܝܩܪܐ ܕܐܝܟܐ ܕܗܘܐ. ܒܚܝܠܐ ܕܐܠܗܐ ܒܬ ܗܘܝ ܠܘܟ ܪܒܐ ܙܡܪ̈ܝܬܐ، ܐܢܫ̈ܐ ܝܕܥܝ ܠܘܟ ܒܘܫ ܪܒܐ ܘܟܝܕܝ ܠܘܟ. ܪܒܐ ܨܦܝܝ. ܥܙܝܙܐ، ܒܓܝܬܪܐ، ܓܝܬܪܐ ܡܚܝܬ. ܕܐܟܝ ܝܠܝܦܘܬ؟ ܩܡܘ ܦܪܝܫܘܬ ܓܝܬܪܐ؟ ܐܗܐ، ܐܚܪܢܐ ܓܝܬܪ، ܝܥܢܝ ܚܙܝܐ ܠܝ ܡܢܕܝ ܩܕܡܝܐ، ܚܙܝܐ ܠܝ ܚܕ ܡܢܕܝ ܒܨܘܪܐ ܝܠܗ ܟܣܠܢ. ܗܪ ܠܐ ܒܣ ܓܘ ܐܘܡܬܐ ܕܝܕܢ، ܝܥܢܝ ܒܪܒܐ ܕܘܟܢ̈ܐ، ܝܥܢܝ ܙܡܪ̈ܐ ܒܨܘܪܐ ܚܙܚ ܡܚܝ ܓܝܬܪ ܘܙܡܪܝ ܒܚܕ ܥܕܢܐ. ܘstyle ܕܐܝܢ ܒܘܫ ܩܡ ܡܚܒܢܗ، ܝܥܢܝ ܕܝ ܩܡ ܚܙܢܗ ܓܘ ܪܒܝ ܩܕ ܡܚܢ ܒܝܗ ܒܘܫ ܚܙܐ ܠܝ ܩܕ ܡܨܝܐ ܙܡܪܐ ܡܢܗ. ܣܒܒ ܐܝܢ ܒܘܫ ܙܘܕܐ، ܝܥܢܝ ܡܚܝܬܐ ܕܐܝܢ ܪܒܐ ܓܗ̈ܐ ܗܘܐ ܚܪܝܬܐ ܡܢ ܙܡܪܬܐ، ܝܥܢܝ سرعة ܘܗܕܟܐ ܡܢܕܝ. ܠܐ ܝܠܗ ܡܚܕܢ ܐܠܐ ܕܐܚܪܢܐ، مثلا ܐܢ ܐܬܚ ܠpiano ܝܢ organ، ܐܝܢ ܓܪ ܐܝܬܢ ܪܒܐ تركيز ܓܪܓ ܦܝܫܐ، ܝܥܢܝ ܐܝܐ ܐܝܕܐ ܚܕ ܡܢܕܝ ܒܥܒܕܐ، ܐܝܐ ܚܕ ܐܚܪܬܐ، ܘܓܪܓ ܐܢܫܐ ركز ܠܙܡܪܐ. ܦܐ ܒܘܫ ܗܘܐ ܠܝ ܪܗܬ ܠܓܝܬܪ. piano ܪܒܐ ܙܚܡܬ ܝܠܗ. ܟܘܬ ܐܝܕܐ ܚܕ ܡܢܕܝ ܟܐ ܥܒܕܐ، ܐܘܦ ܐܩܠܐ، ܐܘܦ ܐܝܕܐ، ܐܘܦ ܡܘܚܐ. ܐܚܟܝ ܡܚܝܢܐ ܕpiano ܡܨܝ ܗܕܟܐ ܡܢܕܝܢ̈ܐ ܥܒܕܝܢ، ܦܪܨܘܦܐ ܐܚܪܢܐ ܠܐ ܡܨܝ. ܥܙܝܙܐ، ܕܐܟܝ ܝܠܝܦܐ ܠܘܟ ܓܝܬܪ؟ ܫܩܝܠܐ ܕܪܣ ܥܡ ܪܒܝ ܝܢ ܗܪ ܓܢܘܟ ܝܠܝܦܘܬ؟ ܒܓܝܬܪ ܫܩܝܠܢ ܚܕ course ܩܐ ܚܕ ܝܪܚܐ ܟܣ ܪܒܝ ܪܡܝ، ܐܘܦ ܐܘܢ ܗܠ ܚܕܝܢܐ ܝܠܗ. ܩܡ ܡܠܦܢ ܐܢܐ basic ܘܕܐܟܝ ܩܪܚ notes ܘܕܐܟܝ ܕܒܩܚ ܘܗܕܟܐ ܡܢܕܝܢ̈ܐ. ܚܪܬܐ ܐܚܪܢܐ ܗܪ، ܝܥܢܝ، ܓܢܝ ܝܠܝܦܢ ܡܢ YouTube ܘܡܢ، ܝܥܢܝ، ܝܠܝܦܢ ܙܡܝܪܬܐ ܙܡܝܪܬܐ، ܠܐ ܝܘܢ، ܝܥܢܝ، ܦܝܫܐ ܫܩܝܠܐ كورسات ܘܩܪܝܐ تفاصيل ܚܪܬܐ ܫܘܪܝܐ. ܠܐ، ܝܠܝܦܝ ܚܕ ܙܡܝܪܬܐ، ܬܪܝ ܙܡܝܪ̈ܝܬܐ، ܬܠܬܐ، ܚܪܬܐ ܐܚܪܢܐ ܡܢ experience ܝܘܡ ܩܐ ܝܘܡ ܒܘܫ ܚܙܝܐ ܠܝ ܓܢܝ ܕܝܢ ܚܝܐ. ܒܐܢ ܗܘܙܐ ܩܕ ܡܠܚܘܡܐ ܝܘܬ ܠܐ piano، ܐܢܐ ܒܚܘܫܒܐ ܕܝܝ ܙܚܡܬ ܝܠܗ ܐܢ ܠܝܬ ܡܦܠܘܚܐ piano ܩܐ ܡܠܚܡܬܐ ܕܐܗܐ ܗܘܙܐ. ܗܪ ܒܓܝܬܪܐ ܝܢ ܕܐܟܝ ܥܒܕܬ، ܢܘܛܐ ܒܟܬܒܬ؟ ܡܠܚܡܬܐ ܕܗܘܙܐ ܐܚܪܢܐ ܐܝܢ ܡܢ ܙܡܝܪܬܐ ܩܐ ܙܡܝܪܬܐ ܟܐ ܫܚܠܦܐ. ܦܐ ܥܕܢܐ ܕܝܘܢ ܟܬܒܐ مثلا ܙܡܝܪܬܐ، أكيد ܐܝܬܠܝ ܩܐܠܗ ܚܕ ܪܓܫܬܐ ܝܢ ܚܕ ܡܢܕܝ ܠܒܠܝ، ܦܐ ܗܪ ܓܘ ܗܘܢܐ ܕܓܢܝ ܓܪܘܒܢ ܩܕ ܦܠܛܢ ܚܕ ܡܢܕܝ ܩܕ ܗܘܐ ܡܢ، ܝܥܢܝ أجواء ܕܗܝ ܙܡܝܪܬܐ، vibe ܕܗܝ ܙܡܝܪܬܐ. ܦܐ ܒܬܪ ܕܝܘܢ ܡܬܘܝܐ ܗܘ ܡܢܕܝ ܠܒܠܝ، ܬܝܢ ܠܓܝܬܪ ܘܦܠܘܛܘ مثلا ܡܘܕܝ كوردات ܡܦܠܘܚܢ، ܘܚܪܬܐ ܠܬܡܐ ܦܝܫܐ ܝܢܐ ܫܘܚܠܦ̈ܐ، ܝܥܢܝ ܚܙܚ ܣܒܒ ܡܐܟ ܕܐܡܪܚ scale ܝܠܗ، ܠܐ ܡܨܚ ܟܝܦܢ ܡܬܒܚ كوردات مثلا. ܦܐ ܗܕܟ ܐܚܪܢܐ بالأخير ܡܛܝܢ ܠܚܕ، ܝܥܢܝ، لحن، ܘܗܠܒܬ ܡܫܡܘܥܢ ܩܐ ܐܢܫ̈ܐ ܕܒܝܬܐ، ܩܐ ܚܒܪ̈ܢܝ، ܥܕܢܐ ܕܝܢܐ، ܝܥܢܝ، ܡܪܐ ܨܦܝܝ ܝܠܗ، ܦܝܫܐ ܦܠܛܐ. Record ܥܒܕܘܬ ܩܕ ܠܐ ܡܢܫܬ ܠܗ ܝܢ ܡܨܬ ܒܢܘܛܐ ܟܬܒܬ ܠܗ؟ أكيد ܫܪܝܬܐ ܡܐܟ ܕܗܘ ܡܢܕܝ ܐܬܐ ܠܒܠܢ، مثلا ܫܒܘܩ ܐܡܪܚ ܓܝܬܪ ܠܐ ܝܠܗ ܟܣܠܝ، أكيد ܓܪܓ ܥܒܕܚ ܚܕ record ܩܕ ܠܐ ܡܢܫܚ ܠܗ. ܚܪܬܐ ܥܕܢܐ ܕܝܘܢ ܬܝܐ ܐܚܪܢܐ ܟܐ ܗܘܝ ܠܝ ܗܘ record ܘܗܡ ܟܐ ܟܬܒܢ ܠܗ كوردات. ܝܥܢܝ ܐܢܐ ܗܕܝܘܟ ܙܡܝܪ̈ܝܬܐ ܐܚܪ̈ܢܐ ܕܟܐ ܙܡܪܢ ܠܗ ܐܝܬ ܠܝ ܚܒܪ̈ܢܐ ܘܠܕܦܢܗ ܟܬܝܒܐ ܝܘܢ كوردات ܩܕ ܥܕܢܐ ܕܙܡܪܢ ܝܢ ܦܠܛܢ ܚܕ ܕܘܟܬܐ ܗܘܝ ܡܗܘܕܪܐ ܝܥܢܝ. ܡܘܕܝ ܒܘܫ ܪܒܐ ܡܚܘܒܐ ܝܘܬ؟ ܙܡܪ̈ܝܬܐ ܕܚܘܒܐ، ܙܡܪ̈ܝܬܐ ܐܘܡܬܢܝ̈ܐ، ܕܪܩܕܐ، ܫܠܝܐ؟ ܗܘܠܗ ܕܘܙܘܬ ܐܢܐ ܒܘܫ ܙܘܕܐ ܡܚܒܢ ܫܠܝܐ. ܒܘܫ ܙܘܕܐ ܕܚܫܐ. ܝܥܢܝ ܕܚܘܒܐ ܘܚܫܐ ܗܕܟܐ ܡܢܕܝܢ̈ܐ. ܣܒܒ ܝܥܢܝ ܩܠܐ ܕܝܕܝ ܒܘܫ، ܝܥܢܝ ܟܘܦܐ ܝܠܗ، ܚܕܟܐ ܝܐܡܪܚ ܚܪܘܦܐ ܝܠܗ. ܦܐ ܒܘܫ ܠܚܡܝ ܐܠܝ ܙܡܝܪ̈ܝܬܐ ܟܣܠܘܟ. ܡܢ ܪܒܝܐ ܕvocal، ܪܒܝܐ ܕܙܡܪܐ، ܗܘܝܘܟ ܠܗ ܕܪܣܐ ܕܦܩܝܬܐ ܝܢ ܠܐ، ܝܢ ܗܪ ܗܕܟܐ ܒܙܡܪܬ؟ ܠܐ، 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 ܗܪ ܓܢܝ. ܠܐ ܫܩܝܠܐ class ܕvocal؟ ܠܐ، ܠܐ. ܐܝ ܢܝܫܐ ܡܢ YouTube ܥܒܕܢ ܚܕ ܚܕ ܓܗ̈ܐ exercise، warm up، ܗܕܟܐ ܡܢܕܝܢ̈ܐ بسيط ܝܥܢܝ. ܐܘܟܝ. ܪܒܐ ܨܦܝܝ. ܦܪ̈ܓܢܢ ܡܘܚܒ̈ܐ، ܒܚܫܒܢ ܡܢܕܪܫ ܡܛܐ ܠܗ ܥܕܢܐ ܡܫܡܥܚ ܠܗ ܩܬܘܟܘܢ ܡܢܕܪܫ ܚܕܐ ܡܢ ܙܡܪ̈ܝܬܐ ܕܐܪ̈ܚܢܝ ܡܘܚܒ̈ܐ، ܘܡܢ ܒܬܪ ܗܕܐ ܡܢܕܪܫ ܒܬ ܕܥܪܚ ܐܠܘܟܘܢ. ܥܝܢܐ ܨܕܪܝ ܠܛܘܪܐ، ܐܣܩܐ ܒܢܘܫܐ ܚܙܢܐ، ܒܘܬ ܛܠܝܒܘܬܐ ܘܚܠܘܠܐ، ܫܝܚܢܐ ܓܘܪܐ ܡܫܡܥܢܐ، ܩܘܠܝ ܩܬܟ ܒܫܢ̈ܐ، ܩܘܠܝ ܒܬ ܬܡܡܢܗ، ܐܬܝܘܢ ܬܦܩܢ ܒܒܐ، ܒܐܝܕܟ ܛܠܒܢܐ ܡܢܗ، ܡܪܐ ܡܝܙܘܕ ܡܐ ܕܘܠܐ، ܘܚܡܪܐ ܣܡܘܩܐ ܓܘ ܚܠܘܠܐ، ܟܕܢ ܟܘ ܣܘܪܐ ܓܘܪܐ، ܕܪܩܕܝ ܚܓܝܐ ܩܘܪܐ. ܬܐ ܐܝܕܐ ܓܘ ܐܝܕܝ ܨܠܐ، ܫܝܚܕܐ ܡܘܝܠܝ ܩܠܐ، ܩܐ ܟܠܗ ܡܬܐ ܓܠܚ. ܐܝܕܐ ܓܘ ܐܝܕܝ ܨܠܐ، ܫܝܚܕܐ ܡܘܝܠܝ ܩܠܐ، ܩܐ ܟܠܗ ܡܬܐ ܓܠܚ. ܗܝ ܡܝܙܘܕ ܡܐ ܕܘܠܐ، ܘܚܡܪܐ ܣܡܘܩܐ ܓܘ ܚܠܘܠܐ، ܟܕܢ ܟܘ ܣܘܪܐ ܓܘܪܐ، ܕܪܩܕܝ ܚܓܝܐ ܩܘܪܐ. ܐܘܐ ܗܡܕܝܬܐ ܨܠܝܠܗ، ܕܗܒܐ ܘܣܐܡܐ ܡܘܝܠܗ، ܙܢܬܐ ܚܙܪܝ ܠܗ، ܐܝܕܟ ܩܬܝ ܛܠܒܝ ܠܗ، ܓܘܐ ܓܘ ܥܠܘܠܢ̈ܐ، ܒܕ ܡܣܩܝ ܠܗ ܚܙܡܢ̈ܐ، ܝܠ ܚܝܬܐ ܒܫܝܫܐ، ܙܪܕܝ ܣܡܘܩܐ ܡܝܠܢ̈ܐ، ܡܪܐ ܡܝܙܘܕ ܡܐ ܕܘܠܐ، ܘܚܡܪܐ ܣܡܘܩܐ ܓܘ ܚܠܘܠܐ. ܦܪ̈ܓܢܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ، ܘܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ، ܩܕ ܗܠ ܐܕܝܐ ܦܝܫܐ ܝܢܐ ܡܘܨܠܝܐ ܓܘ ܡܘܬܚܐ ܕܐܢܝ 12 ܫܢ̈ܐ. ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܗܓܝܢܐ-ܐܬܘܪܝܐ.com، ܥܠ channel ܕYouTube ܡܢܕܪܫ ܒܫܡܐ ܕܝܢ، ܘܗܡ ܗܕܐ ܥܠ page ܕFacebook ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܕܐܟܝ ܒܝܕܥܝܐ ܝܬܘܢ ܢܝܫܐ ܕܝܢ ܝܠܗ ܚܡܝܬܐ ܕܡܪܕܘܬܐ، ܚܡܝܬܐ ܕܐܘܡܢܘܬܐ، ܘܟܠ ܕܦܩܝܬܐ ܕܩܕ ܐܚܢܢ ܥܒܝܕܐ ܝܘܚ ܗܠ ܐܕܝܐ ܝܢܐ ܥܡ ܙܡܪ̈ܐ، ܟܬܒ̈ܐ، ܐܘܡܢ̈ܐ، ܨܝܪ̈ܐ، ܘܦܪ̈ܝܫܐ ܦܪ̈ܝܫܐ ܦܪ̈ܨܘܦܐ ܒܢܝ̈ ܐܘܡܬܢ ܩܕ ܦܝܫܐ ܝܢܐ ܒܘܪܒܙܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܘܓܘ ܕܐܟܝ ܕܐܡܪܝ ܓܘ ܫܘܪܝܐ ܕܚܘܪܙܐ، ܐܚܢܢ ܒܬ ܐܙܠܚ ܥܠ ܐܬܪܐ. ܘܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܐܕܝܘܡ ܝܠܗ ܙܡܪܐ ܐܘܢܝܠ ܪܝܗܢܐ. ܥܙܝܙܐ، ܐܚܢܢ ܐܘܡܬܐ ܕܝܢ ܩܕ ܒܘܪܒܙܬܐ ܝܠܗ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܒܚܝܐ ܝܘܚ ܟܠܢ، ܟܠܝܦܐ ܝܘܚ ܘܒܚܝܐ ܝܘܚ ܪܒܐ ܪܚܩܐ ܡܢ ܐܘܕܠܐ. ܚܙܡܢ̈ܐ ܦܝܫܐ ܝܢܐ ܟܠܝܦܐ، ܚܕ ܓܘ ܚܕ ܐܬܪܐ، ܗܘ ܐܚܪܢܐ ܓܘ ܕܗܘ ܐܚܪܢܐ ܐܬܪܐ، ܣܗܡܐ ܙܘܕܐ ܐܢܝ ܕܩܕ ܦܠܝܛܐ ܝܢܐ ܡܢ ܣܘܪܝܐ، ܡܢ ܥܝܪܩ ܘܡܢ ܐܝܪܢ. ܓܘ ܕܐܢܝ ܡܬܚܐ ܕ30 ܫܢ̈ܐ، 40، ܦܝܫܐ ܝܢܐ ܒܘܪܒܙܐ ܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ. ܚܬܘ̈ܬܐ ܘܐܚܘܢܘ̈ܬܐ ܒܫܢ̈ܐ ܠܐ ܚܙܝ ܐܘܕܠܐ. ܟܣܠܢ ܗܕܟܐ ܠܐ ܝܠܗ ܓܘ ܐܬܪܐ ܕܝܢ. ܐܚܢܢ ܒܘܪܒܙܐ ܝܘܚ، ܐܬܪܐ ܗܠܒܬ ܪܒܐ ܪܘܝܚܐ ܝܠܗ، ܘܐܢܝ ܐܪܡܢܝܐ، ܓܘܪܓܝܐ، ܝܘܟܪܝܢ، ܐܬܪ̈ܘܬܐ ܕܩܕ ܝܢܐ ܚܕܪ̈ܘܢܢ، ܐܝܬܠܢ ܝܣܘܪܐ ܥܡ ܐܘܕܠܐ. ܘܒܚܙܡܢ̈ܐ ܒܘܪܒܙܐ ܝܘܚ، ܐܝܢܐ ܐܝܬܠܢ، ܩܘܪܒܐ ܝܘܚ ܩܐ ܐܘܕܠܐ، ܠܐ ܝܘܚ ܗܕܟܐ ܪܚܩܐ ܕܐܟܝ ܕܐܢܝ ܐܚܪ̈ܢܐ، ܚܕ ܓܘ ܐܘܣܬܪܠܝܐ، ܚܕ ܓܘ ܐܡܪܝܟܐ، ܗܘ ܐܚܪܢܐ ܓܘ ܐܬܪܐ، ܗܘ ܐܚܪܢܐ ܓܘ ܝܘܪܘܦ. ܒܚܘܫܒܐ ܕܝܘܟ، ܒܝܕܥܝܐ ܟܢܝܘܬܐ ܕܐܕܝܐ، ܐܢܢܩܝܘܬܐ ܕܚܡܝܬܐ ܕܠܫܢܢ، ܚܡܝܬܐ ܕܡܪܕܘܬܢ، ܘܗܕܟܐ ܥܠܝܡ̈ܐ ܡܐܟ ܕܝܘܟ، ܡܘ ܓܪܓ ܥܒܕܝ ܩܕ ܐܚܢܢ ܠܐ ܬܠܩܚ، ܩܕ ܐܗܐ ܐܘܡܢܘܬܐ ܕܝܢ ܚܡܚ ܠܗ، ܐܗܐ ܡܪܕܘܬܐ ܕܝܢ ܚܡܚ ܠܗ، ܘܠܫܢܐ، ܘܡܢ ܟܠܗ ܐܢܢܩܝܐ ܒܘܩܪܐ ܠܫܢܐ، ܕܐܟܝ ܠܐ ܬܠܩܚ؟ ܗܠܒܬ، ܝܥܢܝ، ܠܐ ܒܣ ܠܫܢܐ، ܐܘܦ ܬܫܥܝܬܐ، ܐܘܦ ܩܨܬ ܕܝܕܢ، ܝܥܢܝ، ܐܢܫܐ ܟܡܐ ܕܡܨܐ، ܝܥܢܝ، ܠܐ ܒܣ، ܝܥܢܝ، ܡܢܕܝ ܩܕܡܝܐ ܗܠܒܬ ܒܓܢܝ ܓܪܓ، ܝܥܢܝ، ܟܐ ܟܘܬ ܐܢܫܐ ܐܬܘܪܝܐ ܓܪܓ ܝܕܥ ܠܫܢܐ. ܡܢܕܝ ܕܬܪܝ، ܐܘܦܢ ܠܐ ܡܠܦܚ ܩܐ ܢܘܟܪ̈ܝܐ، ܒܣ ܥܕܢܐ ܕܗܘܝܐ ܝܠܗ ܬܦܩܬܐ ܝܢ ܗܡܙܡܬܐ ܡܢ ܚܒܪ̈ܘܬܐ، ܡܢ ܐܢܫ̈ܐ ܓܘ ܫܘܠܐ، ܚܕ ܫܘܠܚܢܐ، ܡܨܚ ܡܕܟܪܚ، ܝܥܢܝ، ܒܘܬ ܕܝܢ، ܒܘܬ ܠܫܢܢ، ܒܘܬ ܬܫܥܝܬܢ، ܝܥܢܝ ܐܢܐ ܒܪܝܬܐ ܝܠܗ ܒܪܝܫܝ، ܝܥܢܝ ܥܕܢܐ ܕܝܢ ܗܘܩܝܐ ܦܝܫܐ ܝܢܐ ܒܥܓܒܘܬܐ، ܣܒܒ ܠܝܬ ܓܘ ܚܕ، ܝܥܢܝ، ܐܝ ܬܫܥܝܬܐ ܒܘܫ ܚܝܠܢܬܐ ܕܝܕܢ ܝܠܗ، ܝܥܢܝ ܠܝܬ ܝܥܢܝ ܚܕ ܐܘܡܬܐ ܐܚܪܬܐ ܫܒܘܩ ܐܡܪܚ، ܗܘܝ ܠܗܘܢ ܡܩܕܡ ܩܨܬܐ ܘܐܢ ܦܘܠܚܢܐ ܕܝܠܗ ܥܒܝܕܬܐ ܐܘܡܬܐ ܕܝܕܢ. ܦܐ ܒܚܫܒܬܝ، ܝܥܢܝ، ܐܢܫܐ ܓܪܒ ܟܡܐ ܕܡܨܐ، ܡܢܕܝ ܩܕܡܝܐ ܩܐ ܓܢܗ ܝܠܦ، ܘܡܢܕܝ ܬܪܝ ܗܡ ܡܕܥ ܩܐ ܐܢܫ̈ܐ، ܘܗܕܟܐ ܦܝܫܐ ܦܪܝܣܬܐ، ܝܥܢܝ، ܢܝܚܐ ܢܝܚܐ، ܘܡܛܐ ܗܡ ܩܠܢ ܘܟܠ ܐܘܡܘܬ̈ܐ ܐܚܪ̈ܢܐ ܕܝܕܥܝ ܐܦܢ. ܐܘܢܝܠ، ܡܘ ܒܬ ܐܡܪܬ ܒܘܬ ܠܫܢܐ؟ ܒܢܝ̈ ܐܘܡܬܢ ܩܕ ܦܝܫܐ ܝܢܐ ܒܘܪܒܙܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܡܢܫܘܝܐ ܝܢܐ ܠܫܢܐ ܘܫܪܘܝܐ ܝܢܐ ܗܡܙܘܡܐ ܒܕܗܘ ܠܫܢܐ ܕܐܬܪܐ ܐܝܟܐ ܕܟܐ ܚܝܝ. ܒܚܘܫܒܘܟ، ܐܢܢܩܝܘܬܐ ܕܚܡܝܬܐ ܕܠܫܢܢ ܘܒܡܘܕܝ ܐܘܪܚܐ، ܕܐܟܝ ܓܪܓ ܚܡܚ ܠܗ ܠܫܢܢ ܩܕ ܠܐ ܬܠܩܚ؟ ܗܠܒܬ ܠܫܢܐ، ܝܥܢܝ، ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܕ، ܝܥܢܝ، ܬܒܬܐ ܗܝܝܘܬܐ ܕܝܕܢ. ܝܥܢܝ، ܐܢܫܐ ܕܠܐ ܠܫܢܐ ܠܐ ܡܨܐ ܐܡܪ ܐܢܐ ܐܬܘܪܝܐ ܝܘܢ. ܝܥܢܝ، ܠܐ ܡܨܐ ܛܠܒ ܙܕܩܐ، ܠܐ ܡܨܐ، ܝܥܢܝ، ܗܝܟ ܡܢܕܝ ܗܘܝ ܠܗ. ܦܐ ܗܠܒܬ ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܗܝܝܘܬܐ ܕܐܢܫܐ ܠܫܢܐ ܝܠܗ. ܘܝܥܢܝ ܐܘܪ̈ܚܬܐ ܩܐ ܝܠܦܬܐ ܘܚܡܝܬܐ ܕܠܫܢܐ ܪܒܐ ܝܢܐ، ܝܥܢܝ ܐܝܬ مثلا ܐܢ ܗܘܝ ܡܕܪ̈ܫܝܬܐ، ܝܥܢܝ ܒܕܗܘ ܕܘܟܐ، ܐܢ ܠܐ ܗܘܝ ܡܨܝ ܐܢ، ܝܥܢܝ online ܚܫܒܢ ܐܝܬܢ ܒYouTube ܪܒܐ ܫܘܦܢ̈ܐ ܡܨܝ ܝܠܦܝ. ܗܡܙܡܬܐ ܒܘܫ ܙܘܕܐ ܥܕܢܐ ܕܗܘܝܐ ܡܢ ܐܢܫ̈ܐ ܕܒܝܬܐ، ܓܪܒܝ ܒܘܫ ܙܘܕܐ، ܐܘܦܢ ܕܝܢܐ ܚܝܐ ܩܡ ܬܪܥܐ، ܝܥܢܝ ܕܘܬܪ ܡܢ ܐܬܪܐ ܡܨܝ ܗܡܙܡܝ ܒܣܘܪܬ. ܣܒܒ ܫܡܥܚ ܪܒܐ مثلا ܐܝܟ ܕܝܢܐ ܦܠܝܛܐ ܘܐܢܐ ܕܝܢܐ ܗܪ ܦܝܫܐ ܒܪܝܐ ܩܡ ܬܪܥܐ، ܗܪ ܦܝܫܐ ܝܢܐ ܗܡܙܘܡܐ ܒܠܫܢܐ ܕܢܘܟܪܝܐ، ܦܐ ܠܐ ܝܠܗ ܗܘܝܬܐ ܗܝ ܥܕܢܐ ܩܕ ܡܨܝ ܝܠܦܝ. ܒܣ ܐܢ ܗܘܝܐ، ܝܥܢܝ، ܡܢ ܒܝܬܐ ܫܪܝܐ ܡܢ ܐܒܗ̈ܐ، ܝܥܢܝ ܐܘܦ ܝܠ̈ܐ ܥܕܢܐ ܕܓܪܘܣܝ ܒܗܘܝ ܠܗܘܢ، ܝܥܢܝ، ܝܕܥܬܐ ܓܘ ܠܫܢܐ ܕܝܡܐ. ܚܝܬ، ܚܝܬ، ܒܣܝܡܐ ܪܒܐ. ܦܪ̈ܓܢܢ ܡܘܚܒ̈ܐ، ܡܢܕܪܫ ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܫܡܥܚ ܡܢܕܪܫ ܚܕܐ ܙܡܪܬܐ ܕܐܪ̈ܚܢܝ ܡܘܚܒ̈ܐ، ܘܡܢ ܒܬܪ ܗܕܐ ܡܢܕܪܫ ܒܬ ܕܥܪܚ ܥܠܘܟܘܢ، ܦܘܫܘܢ ܥܡܢ. ܫܒܘܩ ܡܢ ܕܐܢܝ ܢܘܩܝܢܐ ܠܐ ܚܙܢ ܐܢܐ، ܟܘܣܘ ܡܚܙܠ ܓܕ ܫܡܫܐ ܨܠܝܐ ܪܘܫܢܐ، ܚܙܝܐ ܠܝ ܨܠܝܠܐ ܠܡܬܐ ܠܒܝܫܬܐ ܡܝܠܢܐ، ܘܝ ܚܠܦܐ ܕܩܘܡܬܐ ܚܠܦܐ ܕܕܐܢܝ ܢܘܩܢܐ، ܡܐܝܟܐ ܓܘ ܕܘܢܝܐ ܚܙܢ ܡܚܕܢܝ ܢܬܘ، ܕܡܝܐ ܟܘܟܒܐ ܕܢܝܣܢܐ ܠܐ ܓܘ ܓܠܦܬܘ، ܡܐܝܟܐ ܓܘ ܕܘܢܝܐ ܚܙܢ ܡܚ ܒܪ ܣܡܝܬܘ، ܟܠ ܠܒܐ ܚܕܐ ܐܝܡܢ ܓܚܟܝ ܣܦܬܘ. ܡܬܢܝ ܬܠ ܛܘܪܐ، ܫܬܝܐ ܡܝܐ ܡܫܩܝܬܐ، ܚܙܝܡܘܢ ܐܝܠܢܐ ܕܒܛܡܐ، ܫܡܥܡܘܢ ܩܠܐ ܕܣܢܘܢܝܬܐ. ܡܬܢܝ ܬܠ ܛܘܪܐ، ܫܬܝܐ ܡܝܐ ܡܫܩܝܬܐ، ܚܙܝܡܘܢ ܐܝܠܢܐ ܕܒܛܡܐ، ܫܡܥܡܘܢ ܩܠܐ ܕܣܢܘܢܝܬܐ. ܒܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܦܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܫܠܐ ܡܠܛܘܪܐ. ܩܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܦܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܫܠܐ ܡܠܛܘܪܐ. ܘܡܬܢܝ ܪܡܢܬܐ ܝܠܗ، ܩܘܪܒܐ ܝܠܗ ܡܢ ܡܬܘܟܘܢ، ܒܚܘܒܐ ܩܕܡܝܐ ܢܦܠܝ، ܚܝܝ ܝܘܢ ܩܬܘܟܘܢ. ܘܡܬܢܝ ܪܡܢܬܐ ܝܠܗ، ܩܘܪܒܐ ܝܠܗ ܡܢ ܡܬܘܟܘܢ، ܒܚܘܒܐ ܩܕܡܝܐ ܢܦܠܝ، ܚܝܝ ܝܘܢ ܩܬܘܟܘܢ. ܩܕܡ ܬܪܫ ܓܠܕܐ، ܩܣܝ ܕܪܢ ܓܘ ܢܘܪܐ، ܦܢܓܪ̈ܐ ܦܬܚܢ ܒܐܝܕܝ، ܕܪܢ ܚܕ ܫܠܡܐ ܠܛܘܪܐ، ܩܝܕܐ ܡܬܪܫܢ ܓܠܕܐ، ܩܝܣܝ ܕܪܢ ܓܘ ܢܘܪܐ، ܦܢܓܪܝ ܦܬܚܢ ܒܐܝܕܝ، ܕܪܢ ܚܕ ܫܠܡܐ ܠܛܘܪܐ. ܚܝܬ ܥܙܝܙܐ، ܩܠܘܟ ܪܒܐ ܒܣܝܡܐ، ܙܡܪܬܐ ܪܒܐ ܣܘܕܢܬܐ، ܫܡܝܥܐ ܠܢ ܙܡܪܬܘܟ، ܘܗܡܘܢܐ ܝܘܢ ܦܪ̈ܓܢܢ ܡܘܚܒܐ ܠܗܘܢ ܙܡܪܬܘܟ، ܡܘܚܒ ܠܗܘܢ ܙܡܪ̈ܐ ܕܝܘܟ ܕܐܟܝ ܕܐܢܐ ܡܘܚܒ ܠܝ ܟܡܐ ܥܕܢܐ ܡܢ ܩܕܡ ܐܕܝܐ. ܘܗܡܘܢܐ ܝܘܢ ܩܕ ܒܐܕܟܐ ܬܦܩܝܬ̈ܐ ܩܕ ܡܢܘܟ ܒܬ ܥܒܕܝ ܘܝܘܕܥܐ ܐܚܪܢܐ ܘܒܬ ܗܘܝ ܠܘܟ ܪܒܐ ܬܦܩܝܬ̈ܐ ܘܒܬ ܟܝܕܝ ܠܘܟ ܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ. ܐܢܫ̈ܐ ܒܘܫ ܪܒܐ ܒܬ ܝܕܥܝ ܠܘܟ ܘܦܝܫܬ ܙܡܪܐ ܝܕܝܥܐ، ܡܐܟ ܕܐܢܝ ܙܡܪ̈ܐ ܕܝܢ ܩܕ ܗܠ ܐܕܝܐ ܦܝܫܐ ܝܢܐ ܝܕܝܥܐ، ܩܕ ܐܝܬܠܗܘܢ ܙܡܪ̈ܝܬܐ ܪܒܐ ܣܘܕܢ̈ܐ، ܩܕ ܡܢ ܚܕ ܥܕܢܐ ܚܒܪܐ، ܡܢ ܦܠܓܐ ܕܐܘܢܝܬܐ ܐܢܫ̈ܐ ܒܝܕܥܝܐ ܝܢܐ ܩܕ ܐܘܐ ܙܡܪܐ ܡܢܝ ܝܠܗ. ܗܪ ܩܠܗ ܦܠܛܐ ܝܠܗ ܒܝܕܥܝܐ ܝܢܐ ܐܗܐ ܙܡܪܐ ܡܢܝ ܝܠܗ. ܒܚܫܒܢ ܐܘܦ ܐܢܬ ܒܬ ܡܛܬ ܥܠ ܕܗܘ ܝܘܡܐ ܩܕ ܗܪ ܩܠܘܟ ܫܡܥܝ ܠܗ ܒܬܢܝ، ܥܙܝܙܐ، ܐܘܢܝ ܝܠܗ ܡܢ ܐܬܪܐ ܝܠܗ، ܡܢ ܡܬܐ ܕܕܝܢܐ. ܪܒܐ ܒܚܕܝܢ ܐܝܡܢ ܗܘܬ ܦܝܫܐ ܗܕܟܐ ܝܕܝܥܐ ܙܡܪܐ، ܘܐܬܬ ܠܐܟܐ ܠܐܬܪܐ ܕܝܢ، ܗܘܝ ܠܘܟ ܡܫܬܘܬܐ، ܗܘܝ ܠܘܟ ܚܘܪܙܐ ܦܪܝܫܐ، ܘܡܢܕܪܫ ܒܬ ܗܘܬ ܐܪܚܐ ܕܚܘܪܙܢܝ، ܘܗܝ ܥܕܢܐ ܒܬ ܗܡܙܡܚ ܒܘܬ ܕܐܢ ܙܡܪ̈ܝܬܐ ܕܩܕ ܪܒܐ ܐܝܬܠܘܟ، ܒܘܬ ܕܐܢ ܐܠܒܘܡ̈ܐ ܕܩܕ ܪܒܐ ܐܝܬܠܘܟ، ܘܫܪܟܐ. ܐܝܢܐ ܐܕܝܐ ܒܐܬܝܐ ܝܠܗ ܒܘܩܪܐ، ܐܡܝܪܘܟ ܩܕ ܪܒܐ ܟܐ ܡܚܒܬ، ܒܘܫ ܙܘܕܐ ܟܐ ܡܚܒܬ ܙܡܪ̈ܝܬܐ ܫܠܝ̈ܐ. ܐܘܡܬܐ ܕܝܢ ܡܚܘܒܐ ܝܠܗ ܪܩܕܐ. ܐܘܡܬܐ ܕܝܢ ܒܥܝܢܬܐ ܕܫܝܚܢܐ ܝܠܗ. ܚܠܘܝܠܢ̈ܐ، ܡܫܬܘܝܬ̈ܐ، ܙܘܪܢܐ ܕܒܘܠܐ ܘܫܝܚܢ̈ܐ. ܐܝܬܠܝ ܐܝܩܪܐ، ܠܐ ܝܘܢ ܕܪܩܘܒܠ. ܐܝܢܐ ܙܡܪܐ ܕܩܕ ܠܐ ܝܠܗ ܡܪܩܘܕܐ ܐܘܡܬܐ ܠܐ ܡܚܒܝ ܠܗ. ܡܘܕܝ ܒܚܫܒܬ، ܕܐܟܝ ܬܚܡܘܢܬ، ܡܘܕܝ ܙܡܪ̈ܝܬܐ ܣܗܡܐ ܙܘܕܐ ܒܙܡܪܬ، ܡܘܕܝ ܝܠܗ ܢܝܫܘܟ؟ ܒܥܝܬ ܓܘ ܚܠܘܝܠܢ̈ܐ، ܓܘ ܡܫܬܘܝܬ̈ܐ ܙܡܪܬ، ܝܢ ܒܙܡܪܬ ܗܘ ܡܢܕܝ ܕܩܕ ܝܠܗ ܓܘ ܠܒܘܟ، ܗܘ ܡܢܕܝ ܕܓܘ ܡܢ ܥܘܡܩܐ ܕܠܒܘܟ ܦܠܛܐ ܝܠܗ؟ ܐܚܪܢܐ ܗܠܒܬ، ܝܥܢܝ ܐܢܐ ܗܡܫܐ، ܝܥܢܝ، ܡܐܟ ܕܝܢ ܒsocial media ܗܘܝܐ ܠܝ، ܝܥܢܝ، ܗܡܙܡܬܐ ܡܢ ܐܢܫ̈ܐ، ܝܥܢܝ ܚܙܢ مثلا ܡܘܕܝ ܙܡܝܪܬܐ ܝܢܐ ܡܚܘܒܐ، ܡܘܕܝ ܠܐ ܝܢܐ ܡܚܘܒܐ، ܦܐ، ܝܥܢܝ ܓܘ ܕܗܘ ܡܢܕܝ ܕܘܙ ܕܐܢܝ ܗܡܫܐ ܡܚܒܝ ܡܢܕܝܢ̈ܐ ܕܪܩܕܐ. ܒܣ ܐܘܦ ܐܢܐ، ܝܥܢܝ ܥܕܢܐ ܕܝܢ ܒܥܝܐ ܩܕ ܥܒܕܢ ܚܕ ܙܡܝܪܬܐ، ܝܥܢܝ ܫܩܠܢ ܚܕܟܡܐ ܡܢ ܓܢܝ ܘܚܕܟܡܐ ܡܢ ܐܢܫ̈ܐ، ܝܥܢܝ ܩܕ ܓܪܘܒܢ ܥܒܕܢ، ܝܥܢܝ ܫܘܝܘܬܐ ܠܗܘ ܒܢܕܘ، ܝܥܢܝ. ܝܥܢܝ مثلا ܙܡܪܢ ܚܕ ܙܡܝܪܬܐ slow، ܒܬܪ ܡܢܗ ܡܗܕܘܪܢ ܥܒܕܢ ܩܕ ܦܝܫܐ ܫܝܚܢܝ ܝܢ ܚܕܟܐ ܘܗܕܟܐ ܡܢ. ܦܐ ܐܝܢ، ܝܥܢܝ ܐܢܐ ܐܘܦ ܝܢ، ܝܥܢܝ ܙܡܝܪ̈ܝܬܐ ܕܝܝ ܦܝܫܝ ܚܪܬܐ slow، ܫܒܘܩ ܐܡܪܚ. ܡܨܢ، ܝܥܢܝ ܥܕܢܐ ܕܚܠܘܠܐ ܝܢ ܗܕܟܐ ܡܫܬܘܝܬ̈ܐ، ܝܥܢܝ ܙܡܪܢ ܙܡܝܪ̈ܝܬܐ ܕܙܡܪ̈ܐ ܐܚܪ̈ܢܐ، ܝܥܢܝ، ܦܐ، ܝܥܢܝ ܗܘ ܡܢܕܝ ܥܒܕܐ ܝܢܐ ܪܒܐ ܙܡܪ̈ܐ ܐܕܝܘܡ. ܒܣ، ܝܥܢܝ ܐܢܐ ܗܡܫܐ، ܝܥܢܝ ܩܐ ܓܢܝ، ܝܥܢܝ ܠܐ ܝܘܢ ܫܒܩܐ ܗܘ ܡܢܕܝ ܕܝ ܡܚܒܢܗ، ܝܥܢܝ ܙܡܪܢ ܚܕܟܡܐ ܡܢ ܓܢܝ ܘܚܕܟܡܐ ܡܢ ܐܢܫ̈ܐ ܡܘܕܝ ܝܢܐ ܡܚܘܒܐ. ܚܝܬ. ܚܝܬ. ܒܣܝܡܐ ܪܒܐ. ܒܣܝܡܐ. ܐܝܬܠܝ ܐܝܩܪܐ ܘܡܢܕܪܫ ܗܘܬ ܒܣܝܡܐ ܩܕ ܐܕܝܘܡ ܡܘܬܒ ܠܘܟ ܥܕܢܐ ܘܗܘܐ ܠܘܟ ܐܪܚܐ ܕܚܘܪܙܐ ܕܝܢ. ܘܕܐܟܝ ܕܐܡܝܪܝ ܓܘ ܫܘܪܝܐ، ܐܚܢܢ ܓܘ ܕܐܢܝ ܡܬܚܐ ܕܬܪܝ ܫܢ̈ܐ ܚܘܪܙܐ ܚܕܟܐ ܗܘܝܐ ܝܠܗ، ܟܝܢܝܘܬܐ ܕܐܬܪܝܢ ܠܐ ܝܠܗ ܨܦܝܝ ܘܐܢܝ برنامج ܪܒܐ ܥܣܩܐ ܝܠܗ ܪܒܐ. ܘܠܝܬܠܢ ܐܕܝܐ ܗܝܪܢܐ ܘܣܢܕܢܐ ܘܐܢܝ ܬܟܢܝܩܝ̈ܐ ܡܢܕܝܢ̈ܐ ܪܒܐ ܥܣܩܐ ܝܠܗ. ܟܠܗ ܦܝܫܐ ܝܢܐ ܕܒܝܪܐ ܩܐ ܐܬܪܐ ܕܝܢ ܘܠܐ ܝܘܚ ܡܨܝܐ ܦܠܚܚ ܕܐܟܝ ܕܦܠܝܚܚ ܗܠ ܐܕܝܐ. ܐܝܢܐ ܒܟܠ ܚܘܒܢ، ܒܟܠ ܐܝܩܪܢ، ܟܡܐ ܕܟܐ ܡܨܚ ܟܠܘܫܐ ܝܘܚ ܘܟܡܐ ܕܐܝܬ ܚܝܠܢ، ܒܬ ܥܒܕܚ ܚܘܪܙܐ ܗܠ ܕܗܝ ܥܕܢܐ ܕܒܬ ܨܦܝܐ ܘܗܡܘܢܐ ܝܘܢ ܟܠ ܡܢܕܪܫ ܒܬ ܗܘܝܐ ܕܐܟܝ ܕܩܕܡܬܐ، ܘܡܨܚ ܪܒܐ ܚܘܪܙܐ ܗܘܝ ܠܢ. ܐܝܢܐ ܗܡܘܢܐ ܝܘܢ ܩܘܪܒܐ ܥܕܢܐ ܟܠ ܡܢܕܝ ܒܬ ܨܦܝܐ ܘܦܪܩܚ ܡܢ ܕܐܢܝ problem ܕܩܕ ܐܝܬܠܢ، ܐܢܝ ܟܬܪ̈ܐ ܕܝܢ ܟܠ ܒܬ ܫܪܝ، ܘܡܢܕܪܫ ܚܘܪܙܐ ܕܗܓܝܢܐ ܒܬ ܐܬܝ ܥܠ ܐܝܬܘܬܐ ܕܐܟܝ ܕܝܗܘܐ ܗܠ ܐܕܝܐ ܟܠ ܥܕܢܐ. ܘܒܬ ܗܘܝ ܠܢ ܪܒܐ ܚܘܪܙܐ، ܒܬ ܗܘܝ ܠܢ ܐܪ̈ܚܐ ܦܪ̈ܝܫܐ ܘܕܦܩܬ̈ܐ ܦܪ̈ܝܫܐ. ܐܕܝܐ ܛܠܒܢ ܡܢܘܟ ܓܘ ܚܘܪܙܐ ܕܐܕܝܘܡ، ܡܘ ܐܝܬ ܓܘ ܠܒܘܟ ܐܡܪܬ ܩܐ ܐܘܡܬܐ ܐܬܘܪܝܬܐ؟ ܦܩܘܕ. ܗܠܒܬ، ܡܢܕܝ ܩܕܡܝܐ ܒܥܝܢ ܗܘܐ ܒܣܝܡܐ ܪܒܐ ܩܐ ܟܠܗ ܐܢܝ ܕܝܢܐ ܗܘܝܪ̈ܐ ܘܡܘܡܛܝ ܐܕܝܘܡ ܕܐܘܐ ܫܘܦܐ. ܘܒܥܝܢ ܬܢܢ ܩܐ ܟܠܗ ܐܘܡܬܐ ܐܬܘܪܝܬܐ ܩܕ ܗܡܫܐ ܦܝܫܝ ܚܘܡܝܐ ܠܫܢܐ ܘܦܝܫܝ ܚܘܡܝܐ ܬܫܥܝܬܐ، ܘܗܘܝ ܚܘܒܢ̈ܐ ܡܢ ܐܘܕܠܐ ܘܠܐ ܗܘܝ ܦܘܪܫܘܢܝܐ ܒܝܢ، ܝܥܢܝ، ܒܝܢ ܡܢܕܝܢ̈ܐ ܐܝܬܢܝ̈ܐ ܘܐܘܡܬܢܝ̈ܐ، ܣܒܒ ܟܠܢ ܚܕ ܝܘܚ ܘܟܠܢ ܚܕ ܕܡܐ ܝܘܚ، ܘܚܝܠܐ ܕܐܠܗܐ ܗܡܫܐ ܦܝܫܚ ܡܢܬܝܢ̈ܐ ܘܡܛܐ ܫܡܢ ܩܐ ܟܠܗ ܐܘܡܬ̈ܐ ܐܚܪ̈ܢܐ. ܚܝܬ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܘܟ، ܚܝܬ ܐܡܓܐ ܚܝܬ. ܡܢ ܟܠܗ ܐܢܢܩܝܐ ܡܢܕܝ ܝܠܗ ܚܘܝܕܐ ܓܘ ܐܘܡܬܐ ܕܝܢ. ܠܐ ܦܪܫܘܢܝܐ، ܠܐ ܒܕܐܢܝ ܥܕܬ̈ܐ ܦܪ̈ܝܫܐ، ܓܒ̈ܐ ܦܪ̈ܝܫܐ، ܫܡܢ̈ܐ ܦܪ̈ܝܫܐ ܩܕ ܡܘܬܒܢܐ ܥܠ ܐܘܡܬܐ ܕܝܢ ܘܦܝܫܚ ܓܠܝܦܐ. ܕܐܟܝ ܕܐܢܐ ܟܠ ܥܕܢܐ ܬܢܝܢ، 2.5 ܦܪ̈ܨܘܦܐ ܝܘܚ ܓܘ ܕܘܢܝܐ ܘܦܝܫܚ ܓܠܝܦܐ. ܪܒܐ ܚܪܒܐ، ܪܒܐ. ܐܗܐ ܝܠܗ ܟܬܪܐ ܕܝܢ ܘܚܝܬ ܥܠ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܘܟ. ܥܙܝܙܐ، ܚܕ ܒܘܩܪܐ ܡܘܢܫܝ ܠܝ ܒܩܪܢ ܡܢܘܟ. ܪܒܐ ܐܢܢܩܝܐ ܒܘܩܪܐ ܘܪܒܐ ܟܐ ܡܚܒܢ. ܘܠܝܬܐ ܕܐܘܡܬܐ ܩܐ ܐܘܡܢܐ، ܘܘܠܝܬܐ ܕܐܘܡܢܐ ܩܐ ܐܘܡܬܐ. ܗܠܒܬ ܘܠܝܬܐ ܕܐܘܡܬܐ ܩܐ ܐܘܡܢܐ ܐܚܪܢܐ ܐܝ، طب، ܐܚܪܢܐ ܫܪܝܬܐ ܓܪܓ ܫܪܚ ܡܢ ܐܘܡܢܐ، ܝܥܢܝ ܐܘܡܢܐ ܓܪܓ ܡܩܪܒ ܚܕ ܡܢܕܝ ܩܕ ܡܪܡ ܪܫܐ ܕܐܘܡܬܐ، ܩܕ ܡܛܐ ܠܢܘܟܪܝܐ ܫܠܐ ܒܣ ܓܘ ܐܘܡܬܐ ܕܓܢܗ. ܣܒܒ ܙܡܪܐ ܗܡܫܐ، ܝܥܢܝ ܐܢܝ ܕܒܘܫ ܦܝܫܝ ܝܕܝܥܐ ܦܝܫܝ ܡܛܝܐ ܠܢܘܟܪܝܐ ܐܘܡܘܬ̈ܐ ܐܚܪ̈ܢܐ، ܝܥܢܝ ܩܡ ܬܪܥܐ ܕܐܬܪܐ. ܘܗܠ ܗܕܐ، ܝܥܢܝ، ܒܢܝ̈ ܐܘܡܬܐ ܩܐ ܐܘܡܢܐ، ܐܢܫ، ܝܥܢܝ، ܓܪܓ ܦܝܫܐ ܗܘܝܬܐ، ܝܥܢܝ، ܣܢܕܬܐ ܘܗܝܪܬܐ، ܣܒܒ ܐܘܡܢܐ ܒܓܢܗ ܠܐ ܡܨܐ ܡܛܐ ܗܝܟ ܕܘܟܐ ܐܢ، ܝܥܢܝ، ܐܢܫ̈ܐ ܠܐ ܡܚܒܝ ܠܗ ܘܗܝܪܝ ܠܗ ܘܡܡܛܝ ܠܗ ܩܠܗ، ܝܥܢܝ، ܩܐ ܫܘܦܢ̈ܐ ܐܚܪ̈ܢܐ. ܚܝܬ، ܚܝܬ، ܒܣܝܡܐ ܪܒܐ. ܒܣܝܡܐ. ܐܝܬܠܝ ܐܝܩܪܐ. ܘܡܢܕܪܫ ܗܘܝܬ ܒܣܝܡܐ ܩܐ ܕܐܗܐ ܕܦܩܬܐ ܕܩܕ ܐܕܝܘܡ ܐܬܐ ܠܗ ܠܐܝܬܘܬܐ ܒܟܬܘܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܘܗܡܘܢܐ ܝܘܢ ܕܐܟܝ ܕܐܡܪܝ، ܡܢܕܪܫ ܒܬ ܗܘܝ ܠܢ ܥܡܘܟ ܕܦܩܝܬ̈ܐ، ܘܒܬ ܡܨܠܚ ܠܗܘܢ ܙܡܪ̈ܝܬܘܟ ܚܕܬ̈ܐ ܩܕ ܒܬ ܦܝܫܝ ܡܘܨܠܝܐ ܓܘ internet. ܗܘܝ ܠܢ ܐܣܘܪܐ ܟܠ ܥܕܢܐ ܥܡܘܟ، ܡܨܠܚ ܠܗܘܢ ܙܡܪ̈ܝܬܘܟ ܓܘ website ܕܝܢ، ܘܡܕܥܚ ܠܘܟ ܒܘܫ ܪܒܐ ܩܐ ܚܝܢ̈ܐ ܕܠܐܟܐ، ܗܪ ܐܝ ܩܕܡܝܬܐ ܩܐ ܚܝܢ̈ܐ ܕܐܬܪܐ ܕܝܢ ܘܩܐ ܐܢܫ̈ܐ ܐܚܪ̈ܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ. ܐܕܝܐ ܡܛܐ ܠܢ ܥܠ ܚܘܬܡܐ ܕܚܘܪܙܐ ܕܐܕܝܘܡ، ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܕܐܡܪܝ، ܐܚܢܢ ܒܟܠ ܚܘܒܢ ܘܒܠܒܢ ܥܡܘܟܘܢ ܝܘܚ ܘܠܐ ܝܘܚ ܡܘܢܫܝܐ ܒܙܘܟܘܢ، ܘܗܡܘܢܐ ܝܘܢ ܐܘܦ ܐܚܢܘܟܘܢ ܠܐ ܝܬܘܢ ܡܘܢܫܝܐ ܒܙ ܕܝܢ. ܘܩܘܪܒܐ ܥܕܢܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ ܘܒܬ ܗܘܝ ܠܢ ܚܘܪܙܐ ܦܪܝܫܐ ܘܕܦܩܝܬ̈ܐ ܦܪܝܫܐ ܕܐܟܝ ܕܐܡܪܝ ܡܢ ܩܕܡ ܥܕܢܐ. ܐܕܝܘܡ ܚܘܪܙܢܝ ܒܬ ܚܬܡܚ ܠܗ ܡܢܕܪܫ ܒܩܠܐ ܒܣܝܡܐ، ܒܚܕܐ ܡܢ ܙܡܪ̈ܝܬܐ ܕܐܪܚܢܝ ܝܩܝܪܐ ܐܢܝܠ ܪܝܗܢܐ. ܐܝܢܐ ܐܕܝܐ، ܥܙܝܙܐ، ܐܝ ܩܕܡܝܬܐ ܫܒܩܢ ܩܬܘܟ ܒܫܝܢܐ، ܘܐܝܬܠܝ ܩܘܒܠܛܝܒܘܬܐ ܪܒܬܐ، ܐܝܬܠܝ ܐܝܩܪܐ، ܡܣܒܒ ܝܘܬ ܐܬܘܪܝܐ، ܡܣܒܒ ܝܘܬ ܟܫܝܪܐ، ܡܣܒܒ ܝܘܬ ܡܚܒܢܐ ܕܐܘܡܬܘܟ، ܡܚܒܢܐ ܕܠܫܢܘܟ، ܡܚܒܢܐ ܕܡܪܕܘܬܘܟ ܘܐܘܡܢܘܬܘܟ، ܘܝܘܬ ܐܘܡܢܐ، ܐܝܬܠܝ ܐܝܩܪܐ ܒܟܠܗ ܐܘܡܢ̈ܐ. ܗܘܝܬ ܒܣܝܡܐ ܪܒܐ ܩܐ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܕܩܕ ܥܒܕܐ ܝܘܬ. ܘܦܪ̈ܓܢܢ ܡܘܚܒ̈ܐ، ܐܘܦ ܐܚܢܘܟܘܢ ܗܘܝܬܘܢ ܒܣܝܡ̈ܐ. ܐܕܝܐ ܫܒܩܢܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ، ܘܚܘܪܙܢ ܒܚܬܡܚ ܠܗ ܕܐܟܝ ܕܐܡܪܝ ܒܙܡܪܬܐ ܘܒܩܠܐ ܒܣܝܡܐ. ܦܘܫܘܢ ܒܫܠܡܐ. ܩܐ ܡܢܝ ܟܐ ܒܥܝܢ ܓܢܘ ܠܝܛܐ، ܐܒܝܘܬܐ ܡܚܫܫܐ ܡܓܘܕ ܒܦܫܛܐ، ܬܘܚܡܢܝ ܩܕ ܛܫܢܐ ܐܒܝܘܬܝ ܡܢ ܓܢ، ܠܐ ܕܡܥ̈ܐ ܕܥܝܢܝ ܫܒܝܩ ܠܗܘܢ، ܠܐ ܙܘܝ ܫܒܝܩ ܠܗܘܢ ܚܘܠܡܢܝ. ܐܬܚ ܟܬܒ ܠܝ ܙܡܪ̈ܝܬܐ، ܝܐ ܡܠܟܬܐ ܕܓܘ ܚܡܬܐ، ܐܝܢܐ ܥܝܢܟܝ ܝܐ ܡܬܐ، ܫܥܪ̈ܐ ܘܚܡܪܐ ܘܩܝܢܬ̈ܐ. ܐܬܚ ܟܬܒ ܠܝ ܙܡܪ̈ܝܬܐ، ܝܐ ܡܠܟܬܐ ܕܓܘ ܚܡܬܐ، ܐܝܢܐ ܥܝܢܟܝ ܝܐ ܡܬܐ، ܫܥܪ̈ܐ ܘܚܡܪܐ ܘܩܝܢܬ̈ܐ. ܐܝܟ ܫܡܫܐ ܕܩܕܡܝܬܐ، ܙܪܩܐ ܥܠ ܕܐܢ ܪܡܝܬܐ، ܐܝܢܐ ܒܠܬܐ ܕܡܬܘܬܐ. ܐܝܟ ܫܡܫܐ ܕܩܕܡܝܬܐ، ܙܪܩܐ ܥܠ ܕܐܢ ܪܡܝܬܐ، ܐܝܢܐ ܒܠܬܐ ܕܡܬܘܬܐ. ܨܝܕܐ ܕܓܙܠܐ ܨܠܐ ܠܝ ܘܓܙܠܐ ܚܙܐ ܠܝ، ܨܝܕܐ ܕܓܙܠܐ ܨܠܐ ܠܝ، ܓܙܠܐ ܚܙܐ ܠܝ، ܥܝܢܘܟ ܘܡܫܛܪܢܐ ܩܡ ܕܪܒܢܝ ܠܝ، ܥܝܢܘܟ ܘܡܫܛܪܢܐ ܩܡ ܕܪܒܢܝ ܠܝ. ܐܢܬܝ ܘܕܝܠܐ ܙܥܘܪܐ ܨܝܕܐ ܒܝܠܦܐ، ܐܢܬܝ ܘܕܝܠܐ ܙܥܘܪܐ ܨܝܕܐ ܒܝܠܦܐ، ܕܫܒܘܩ ܠܝ ܝܐ ܟܦܘܪܐ ܠܒܘܟ ܡܢ ܟܐܦܐ، ܕܫܒܘܩ ܠܝ ܝܐ ܟܦܘܪܐ ܠܒܘܟ ܡܢ ܟܐܦܐ. ܚܕ ܓܗܐ ܗܘܐ ܠܝ ܡܗܡܐ، ܚܕ ܓܗܐ ܙܐ ܒܬ ܐܙܠܢ، ܟܘܡܐ ܕܗܘܝܐ ܚܘܫ ܗܘܝܐ، ܚܕܟܐ ܚܕܟܐ ܒܬ ܐܙܠܢ، ܚܕܟܐ ܚܕܟܐ ܒܬ ܐܙܠܢ، ܚܕܟܐ ܚܕܟܐ ܒܬ ܐܙܠܢ. ܥܠ ܚܝܘܬܐ ܕܓܠܢܬܐ ܒܬ ܫܝܫܢ ܪܫܐ ܒܬ ܐܙܠܢ، ܥܠ ܕܘܢܝܐ ܦܪܬܠܢܬܐ ܪܫܐ ܒܪܫܐ ܒܬ ܐܙܠܢ، ܪܫܐ ܒܪܫܐ ܒܬ ܐܙܠܢ، ܪܫܐ ܒܪܫܐ ܒܬ ܐܙܠܢ. ܐܢ ܨܘܝܘܟ ܦܝܢܐ ܒܬ ܐܙܠܢ، ܡܣܟܢܐ ܐܢܐ ܒܬ ܐܙܠܢ، ܚܠܠܐ ܐܝܕܘ ܐܟܠܢ، ܕܘܢܝܐ ܓܚܟܢܐ ܒܬ ܐܙܠܢ. ܥܠ ܣܓܕܢܐ ܕܘܪܩܐ، ܒܝܬܐ ܥܣܪܐ ܛܒܩܐ، ܐܝܕܝ ܥܠ ܟܝܣܝ ܡܓܚܟܐ، ܒܝܕ ܬܪܝ ܬܩܐ ܒܬ ܐܙܠܢ. ܒܝܕ ܛܠܝܐ ܫܢܬܢܐ، ܩܐ ܐܚܪ̈ܢܐ ܠܐ ܚܙܝܢܐ، ܓܢܘ ܩܘܕܡܐ ܐܙܠܢܐ، ܐܢܐ ܓܚܟܢܐ ܒܬ ܐܙܠܢ، ܐܢܐ ܓܚܟܢܐ ܒܬ ܐܙܠܢ، ܐܢܐ ܓܚܟܢܐ ܒܬ ܐܙܠܢ. ܝܠܘܦܐ ܐܬܐ ܠܝ ܐܢܐ، ܐܝܢܐ ܡܠܦܢܐ ܒܬ ܐܙܠܢ، ܥܠ ܕܐܢ ܦܝܫܐ ܡܨܚܨܝܬܐ، ܗܘܝ ܗܘܝ ܬܢܝܢܐ ܒܬ ܐܙܠܢ، ܗܘܝ ܗܘܝ ܬܢܝܢܐ ܒܬ ܐܙܠܢ، ܗܘܝ ܗܘܝ ܬܢܝܢܐ.